ໜຸ່ມໆ ຜົມຈື່ໄດ້ຢູ່. ຜົມເຄີຍໄປງານສົບຜູ້ຫຼັກຜູ້ໃຫຍ່, ຜົມໄປຮັບຫຼວງພໍ່ຢູ່ວັດສີອຸບົນ. ເພິ່ນໃຊ້ຜົມໄປຮັບພະ ແລ້ວກໍໄປສົ່ງແຂກ. ຫຼັງຈາກຮັບພະມາແລ້ວ ຜົມກໍໄປເສີບນ້ຳເດ້ ເສີບນ້ຳແຂກ. ເອົາໄປເອົາມາ ມີຜູ້ນ້ອຍກວ່າຜົມ ເດັກນ້ອຍກວ່າຜົມ ໜຸ່ມກວ່າຜົມ ມາເສີບນ້ຳແທນ. ຜົມເປັນຄົນໃຊ້ເຂົາ ອີ່ຫຼ້າໄປໝ່ອງນັ້ນເດີ ບັກຫຼ້າໄປໝ່ອງນັ້ນເດີ. ເອົາໄປເອົາມາ ມີຄົນມາໃຊ້ແທນຜົມ ຜົມໄປນັ່ງຕີຕາ ເອົາໄປເອົາມາ ມີຄົນມາຊີ້ແທນ ບາດນີ້ໃຫ້ຜົມຫຍັບເຂົ້າມານັ່ງໃນສາລາ. ຈາກນັ້ນເປັນຫຍັບໄປຫຍັບມາ ຈັ່ງໃດວະ 5 ປີທີ່ແລ້ວ ມາຢູ່ຫຼັງໂຊຟາປະທານ. ເອົາ ກູຄືກ້າວໜ້າແທ້. ເອົາໄປເອົາມາ ໄດ້ມານັ່ງໂຊຟາຂ້າງປະທານ. 5 ປີທີ່ແລ້ວ ໄດ້ມານັ່ງເປັນປະທານ ເພາະວ່າປະທານຄົນເກົ່າໄປນອນໃຫ້ໝູ່ສວດ. ເອົາ ກູຕໍ່ໄປແມ່ນຄິວກູຕົວະ ບາດນີ້ວ່າ ມີງານສົບຍາມໃດ ຜົມເລີຍອາສາໄປເລີ່ມຕົ້ນ ຫັດຂັບລົດໃໝ່ຄັບ. ບາດນີ້ຜົມຂໍໄປຂັບລົດຮັບພະມາເສີບນ້ຳໃໝ່ ຜູ້ໃດຢາກເປັນປະທານເປັນໂລດ. ຜົມນີ້ລະຜູ້ໜຶ່ງບໍ່ເອົາ. ເອົາ ເບິ່ງ.